རྒྱལ་བློན་གེ་སར། གཏེར་དང་མ་ཤེས་སྙམ་ཡུལ། ད་ནང་ཉེ་རང་ཞག་བཟང་པོ་སྐར་མ་བཟང་པོ་དུས་ཚོད་ཚེས་གྲངས་འཛོམས་པའི་ཞག་དེ་ཏིང་ཅུར་མིང་ཅུར་ཡུལ་པ་ཚང་མ་ལ་བ་དར་སྐར་ཏེ་ད་ན་ཉོ་པ་ཏུམ་སེ་ཁེས་ཁེས་པ་ནི་ལུག་ལོ་མ་18་ལ་ཁ་རེས་གོ་རས་བཏང་སེ་ཁྱོངས་ཡ་ཤ་ཀ་བཏང་མ་ནེ་ཁོ་རང་ལུ་མ་ལུས་ཀ་བཏང་ཁྱོངས་ཡ་ལེ་ཡ་ད་ན་གདོང་གསུམ་བི་ལ་སྔོན་མང་འཛོམས་རིག་པ་སྟ་མ་ནེ། ཡང་ཚང་མ་ལ་འཇུ་ལེ། དེ་ཞག་དེ་ཀ་ན་ཕར་ལ་ཡང་ང་ཏང་མུ་མཐུད་དེ་ཁྱོང་བ་མཛད་ན། དེ་ནས་ཏིང་ཅུར་མིང་ཅུར་རི་ཨ་པོ་ལིང་བསོད་ནམས་དང་ཨ་པིང་ཡི་སྐོ་ཨ། དེ་ནས་རྒས་སྐམ་པོ་ལ་ཕྲུ་གུ་ཞིག་འབྱོར་རང་ཅི་ད་ཐོབ། གདོང་གསུམ་བི་ལ་སྔོན་མོ་ཞུས་ཏེ་མེ་སློབ་དཔོན་སེར་པོའི་མིང་བཏགས། རབ་ཤ་དེ་ཨ་པི་མེ་མེ་སྐོ་ཨ་ཕྲུ་གུ་འབྱོར་བ་ཕོ་རོག་ག་ཁབ་ཅིག་ཐོབ་པ་མི་ག་ཙུག་ག་སྙིང་ང་ཙུག་ཟེར་ཁན་ནི་དཔེ་ནང་བཞིན། བྱི་བ་གང་པ་ཐུག་པ་ཨིན་ནང་ཡི་སྐོ་ལོག་སེ་ཁོང་ཟློག་སེ་བོརས། ཡང་གདོང་གསུམ་བི་ལ་སྔོན་མོ་གདོང་ནང་ན་བིང་ཙ་ཏ་ན་མ་བདེ་མོ་ནང་ཉི་མ་བཏང་ན་ཞུ་ཅེས་གྲིབ་མ་བཏང་ན་ཁྱང་ཤེས་ཡོད་པིན་པ་ཨིན་ནང་ཁོ་ཞག་པ་ཞག་གྱུར་རེན་གྱུར་རེན་མ་ནི་ཟླ་བ་དོ་བའི་ཞིག་ཡང་དེ་འདི་ཅིག་ཕྲུ་གུ་ཡང་སྔོན་ཙོགས་མན་ཁན་ཅིག་གྱུར་རེན་སོང་པ་སང་ན། དེ་ནས་རན་ཐག་ཡ་ཆུ་ཁ་རྐ་བ་ཞིང་བ་གྲབ་ས་སྤེ་ར་བཏང་ང་ཙུག། དེ་ཨ་པི་ན་མེ་མེ་ཨ་ནི་ཕྲུ་གུ་འབྱོར་ཏེ་ཡོད་ཐིག་རག་པ། སྟན་ཉན་ཅིག་མ་ན་ཡོད་ཐིག་མི་རག། ང་ཏང་ཨ་ནི་མ་ན་མ་སྟན་ཟེར་རེ་ཏིང་ཅུར་མིང་ཅུར་ཚང་མ་ནི་ཟེར་པ་སང་ན་དེའོ་ཨ་པོ་ཨ་ཚོར་ཏོག་ཨ་ལེ། དེ་ནས་སུས་ཟེར་ཀག་ཕྲུ་གུ་རྒྱལ་ལེ་གིན་ཐིག་རག། སུས་ཟེར་ཀག་མན་མན་རྡོ་ཅིག་སྐྱེས་ཏེ་ཐིག་རག་ཟེར་ར་མཉམ་པོ་ཨ་པོ་ཨ་ཉེ་རང་པན་ཕིལ་ལོག་ཤར། བདེན་པ་ཡོད་ད་མ་ན་རྡོ་ཅིག་ཡིན་ཐིག་འདུག། ཁྱེར་ར་རྒྱལ་ཕང་ང་ཁྱེར་ར་རྒྱལ་ཨ་པི་ཡ་མཐོང་མ་བཅུག་པ་ཟེར་པ། ཨ་པི་མ་ན་ཡ་ཤ་ཅོ་ཚུགས་ཉེ་རང་ཨ་ལེ། ཁོ་བུ་མོའི་སེམས་ལ་བྱམས་བརྩེ་བ་དང་སྙིང་རྗེ་ཡོད་ཁན་ལ་ལེ། དེ་ནས་ཁོ་གཉིད་མ་ན་མང་པོ་ཡོང་བ་ཚུགས། ཨ་པའི་བསམ་ཉེ་རང་ཚ་ནས་གཉིད་ཅིག་ན་ཉལ་གྲུབ། ལིང་ཡི་ཟམ་པར་གུ་ཐུར་ན་ཕང་ང་ཁྱེར་རེན་ཟེར་པ། ཚ་ནས་གཉིད་དེ་ན་ཨ་པའི་རྒྱབ་བ་སྐྲག་སེ་སྒྱེ་གུ་ཞིག་ན་བཏང་སེ་ཁོ་ལིང་ཟམ་པར་གུ་ཐུར་ན་ཕང་ང་ཁྱེར། ལིང་ཟམ་པར་གུ་ཐུར་ན་ཕངས་ཏེ་ཨ་པོ་ལོག་སྟེ་ཡོང་སེ་ན། ཡ་ལ་ཨ་པི་ཡོད་ད་ཟེར་པ། གར་སོང་མིན་ཨ་པོ་རང་མ་ན་སྟོར་སོང་ཟེར་པ། ང་དེ་ར་ཚུགས་པ་སོང་པིན་ཟེར་ཡ་ལེ། དེ་ཕྲུ་གུ་མ་ལངས་ས་ཟེར་ཉེ་རང་ཨ་པོས་ཉེ་རང་། བ་ཕྲུ་གུ་ག་ནས་ལངས་སིན་ད་རུང་སུའང་གཉིད་ཚོ་ཡང་ཟེར་པ་སང་ན། ཨ་པོ་ཉེ་རང་ཧ་ལས། ལྟ་སོང་ཉེ་རང་ལེ་ཕྲུ་གུ་ཡོད་ཚུགས་མ་ཚེ་ག་གཉིད་ལོག་སེ། གཉིད་ཚ་གདོང་གསུམ་བི་ལ་སྔོན་མོ་གདོང་གསུམ་བི་ལ་སྔོན་མོ་ཟེར་པ། ཧ་མེ་མེ་ཅི་འདུག་ཅི་འདུག། ལེབ་བ་མེ་རང་ལོག་སེ་ཟེར་ཉེ་རང་ལེ། ང་གར་ཆེད་མ་ལེབ་བ་ལོང་སང་ད་ངེ་ནི་ཁྱོད་རང་ལྷང་ང་ཡོང་སྤིན་ཟེར་པ། ཧོ་མེ་མེ་རང་ང་ད་རེ་ལངས་སེ། ཁྱེར་ཏེ་ལིང་ཟམ་པར་གུ་ཐུར་ལ་ཟེར་པ་ཨ་བི་ཡ་ཚོར་མ་བཅུག་ག་ཤ་ཏ་ཤི་ཏེག་སོང་ཏེ་ན་མེ་མེ། ཁྲེལ་མ་ཁྲེལ་སྐྱ་ང་ཡོང་སེ་འདུག། ད་ཨི་མི་ག་ཟུག་ཤི་ཡ་ཕང་ང་ཁྱེར་རེན། ཨི་ཟུག་ཁྱེར་ན་ཁོ་ལོག་སེ་ཡོང་། བསམ་ཞག་ཤིག་མེ་མེ་ཉེ་རང་ཁོ་ཡ་གམ་ཅིག་ག་ཚུགས། ཡང་མཚན་ལ་མེ་མེ་བསམ་པ་བཏང་སེ་ན་ཨ་བི་གཉིད་ལ་སོང་། གདོང་གསུམ་བི་ལ་སྔོན་མོ་གཉིད་ལ་སོང་པ། ཁོ་ཡ་གམ་པའང་བཏགས་སེ་ན་མེ་མེ་རྒྱབ་བ་སྐྲག་སེ་ཡང་ཁྱེར། ལིང་ཟམ་པར་གུ་ཐུར་ན་སྐོར་རེ་གམ་པོ་ནི་སྐོ་ཕང་སེ་ན། མེ་མེ་ལ་ཧོར་ལ་ཧོར་ལ་ཧོར་ནང་ང་ཡོངས། ནང་ང་ཡོངས་སེ་ན། ཡ་ཨ་པི་ཅ་གང་གཏོང་ཧེ་ཟེར་པ། གར་སོང་མིན་ན་ཁྱེད་རང་མ་ནེ་སྟོར་བ་ཟེར་པ། ཡ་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 ད་ང་སྟོར་བ་བ། གདོང་གསུམ་བི་ལ་སྔོན་མོ་གྲལ་གོའི་ཀ་འདུག་སེ། ངས་ཁྱེད་རང་ཡོང་ས་ཟེར་རེད་པ་ཟེར་ཟེར་མེ་ཉེ་རང་། ཧོ་ཟེར་ཐིག་རག་མེ་མེ་རང་འོ་ཟུག་ཞིག་ང་ཡོད་དེ་མེ་མེ་ཡོད་ཟེར་པ་སང་ན། དེ་ནས་སང་གོའི་ཅ་བ་ལུགས་སེ་ན་གདོང་གསུམ་བི་ལ་སྔོན་མོ། ཡ་ཨ་པོ་ནང་ཨ་པི་ད་ང་ཆེན་མོ་སོང་། ང་ལྡན་ཏེ་རག། ང་བག་མ་ཞིག་ཁྱོང་དགོས་ཤེས་རག་ཟེར་ཉེ་རང་ལེ། ཟེར་པ་མེ་མེ་ན་ཨ་པིན་སྐོར་གདོང་པོ་ལ་ཧྲེད་བེལ་ལྟ་སེ་ན། འོ་བག་མ་ཞིག་ཡང་ཁྱོང་ང་རྒྱལ། ཁྱིམ་མཚེས་པའི་ཕྲུ་གུ་བག་རན་སོང་སེ་བག་མ་ཁྱོང་སེ་ཨ་རེ་ཨ་རེ་ཅིག་ཅིག་ཨ་ནི་ཚ་བོ་འབྱོར་ཚར་ར་རེ་སོང་། ཨ་པོ་རང་མེ་སློབ་དཔོན་སེར་པོ་མ་དྲིས་སང་། ཁོ་ཨ་བག་མེད་ཁྱོང་ན་གང་འོང་སྤེ་ཁྱོང་ཅི་ཁྱོང་ཟེར་ཏེ། ལོ་རྟ་འཆམས་མཁན་ཅིག་ལོ་དེ་ཚང་མ་དྲིས་ཏེ་འོང་ཟེར་པ་སང་ན། ཡ་ཁོ་ད་ང་ཆེན་པ་ཟེར་ཨ་པོ་རོ་ལངས་སེ་ཡིན་ན་ད་ཁོ་ཙོགས་པ་བག་མེད་སུ་ཐུབ་བ་ནོག། གདོང་གསུམ་བི་ལ་སྔོན་མ་ཅི་ཤེས་ཡ། ཁྱེད་རང་ཨ་མ་ན་སུ་ཀ་ལ་ལྟ་སེ་ཡོད་ད་ཟེར་པ། ང་ལྟ་ཉན་པོ་ཅི་ཡོད་མེ་མེ། ང་རང་ལྟ་ཉན་མེད་གཞན་མའང་མ་ལྟ་སྤིན་སོ་མེ་མེ་རང་ཁྱོང་ཟེར་པ། དེ་ནས་མེ་མེ་ཉེ་རང་ལེ། ཡར་ལ་ཇ་གང་ཡོན་ལ་ཆ་གང་དར་དཀར་ཅིག་རིང་དུ་དར་དམར་ཅིག་ཐུང་དུ་ཁུར་ཏེ་ན་སྤྲང་ལུང་པའི་ཕ་མེ་མེ་སློབ་དཔོན་སེར་པོ་ཡོད་ས་ན་སོང་བཞུགས། སོང་པ་སང་ན་དེ་ནས་མེ་མེ་སློབ་དཔོན་སེར་པོ་མ་ཕྱག་གསུམ་ཕུལ་ཏེ་ན་གྲྭ་ཤག་སྒོར་རྩེ་ཀ་ན། དངོས་པོ་ལ་ཉོན་ན་བླ་མེ་མེ་སློབ་དཔོན་གསེར་བུམ་ལས། བདག་ལ་ས་ནང་ལ་བླ་མ་སློབ་དཔོན་ནི་གསེར་བུམ་ལས། མོ་ཞིག་རང་སྐོར་ལ་མོ་ལོ་ཞིག་རང་ཏོ་བང་ལ། ང་རི་ཚོར་ཅེས་ལ་འོ་ན་དུ་ལུན་མ་རིག་ཞུན་མེ་མེ། མེ་མེ་མཁྱེན། ཉེ་རང་མིང་ཏགས་ཁན་ནི་གདོང་གསུམ་བི་ལ་སྔོན་མོ་ལྡན་རྐྱངས་བག་རན་སོང་། ད་མ་ནེ་བག་མེད་ཀྱི་ན་ཟུག་གི་ནི་ཀ་རེ་ཀ་ཟུག་ཤེས་དྲིན། ཁོ་ན་ཆན་པའི་ལོ་རྟགས་ཚང་མ་ཙ་བིག་གཟིགས་ཏེ་མེ་མཁྱེན་ཟེར་པ། ཡ་ཡ་དེ་མི་ཆེན་མོ་སོང་ང་ཟེར། ཆེན་མོ་སང་ནི་མ་ནེ་ང་སང་ཐལ་ཏེ་སོང་མེ། ད་ངའི་གོས་པོ་ཚང་མ་ཁོ་རན་འདུག། ངའི་པ་བུ་རན་འདུག། ངའི་ཏི་བི་གོན་ཏེ་ཆ་རུག། ཆེན་མོ་སོང་ལེ་ཟེར་པ། ཡ་ཡ་མེ་མེ་ཆོ་ལོ་ཕིངས། ཆོ་ལོ་རིལ་ཏེ་ན་མོ་ཞིག་ཏགས་པ་ཉེ་རང་ལེ། ཨོ་ད་ག་རེ་མོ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 ་ཤིང་ཧེ་ཟེར་ཏེ་ཧུ་ཧ་ཟེར་ཏེ་ཡང་ཆོ་ལོ་རིལ་ཉེ་རང་ལེ། ཡ་ད་ཁོ་ལུག་ལོ་མ་18་ཁྱོང་གོ་སོག་ཨ་པོ་ཟེར་ཉེ་རང་ལེ། ཡ་ད་ན་ཨ་པོ་ན་ཧང་ཟལ་སོང་། མ་ནི་ཁོ་རང་ནམ་དག་པའང་ལག་པ་བཏང་སེ་ན་ཡོང་ལོག་སེ་ཡོང་སེ་ཨ་པོ་བསམ་པའང་བཏང་བསམ་པ་བཏང་ཨ་པི་ཡོད་ཚང་ཟེར་པ། ཨ་པིས་སྒོར་ས་ཨ་པིང་སེ་ཙོག་ཅི་འདུག་ལ་ཨ་པོ་ན་མ་ཐོབ་བོ་ག་དེ་ཕྲུ་གུ་ལ་ཟེར་པ། ན་མ་ཐོབ་པ་སང་ནི་18་ཁྱོང་ལོ་ཟེར་པ། ཧ་ཟེར་ཉེ་རང་ལེ། ལུག་ལོ་མ་དེ་བང་ལུག་ལོ་མ་18་ཁྱོང་ལོ་ཨ་པི། ང་ཅི་ཚོར་ར་ནོག། ང་ཅི་མཐོང་ང་ནོག། ང་ཡི་རྒས་སྐམ་པོ་ལ་ཅི་ཟུག་ང་ལིས་སྟན་ཏེ་ནོག་ཟེར་པ། ཁྱོད་རང་ད་ཟ་ནི་འདི་རང་མ་ཟེར་རང་། ཞག་ན་ནམ་ལངས་ལ་ཁྱོད་རང་བསྟན་ན་རང་ཟེར་འདུག། ཡོང་ན་ཡོང་ཅ་ཐུང་། ངས་བཙལ་ཆོག་པ། ངས་ཁྱོང་ཆོག་པ། ལུག་ལོ་མ་18་ངས་བཙལ་ཆོག། མ་རྒྱལ་ལ་རག་མ་ནི་ཟེར་པ་ཉེ་རང་། ཨ་པི་ཉེ་རང་ཡོར་ངོས་སེ་ཀ་སོང་སྟེ་ཡོར་ངོས། སྒྱེ་མོ་གང་ཡོར་ངོས་དེ་ན་རྐང་རྩེ་སྟར་གེ་ཉེ་རང་རྩི་གུ་ཧྲེས། དེ་ནི་མ་ན་ཧྲེས་ཏེ་ད་ཨ་པི་ཅི་ཅོ་ནང་སྒྱེ་མོ་གང་ཁུ་ཏེ་ན་སྐེ་ལ་འདབ་ཆགས་ཅིག་སྐར་ཏེ་ན་ཨ་པི་བི། ཡ་པོ་ཡ་ང་ན་མ་ཙ་ལ་ཆེ་ཟེར་པ། ཁེས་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 ཁེས། ད་ན་ཡུལ་མ་ན་བན་ཅིར་གལ་ཏེ་ན་དེ་ནི་བུ་མོ་མ་ནི་མང་པོ་འཁོར་རེ་ཙོག་ད་ཨ་པི་ཡ་ཉེ་རང་ལེ། མ་འཁོར་ར་ཉམ་པོ་ཨ་པི་ལྷུ་དང་ལྡབ་པོར་དུང་ཅིག་ཉེ་རང་ལེ། ཨ་མེ་ནོ་མོ་ཁྲ་མིག་ཡངས་ཅན་མགོ་ལོར་རྩེ་ལ་མཁས་པ་ཡོད། ཨ་མེ་ནོ་མོ་ཁྲ་མིག་སྒྲོ་ལེ་འཇི་ལིང་རྩེ་ལ་མཁས་པ་ཡོད། ཡ་ཤ་ཡ་ཁྲིག་ཟེར་ན་ཨ་པི་རུག་རུག་ཀི་ལེ་ཙོག་པ། མ་ན་དེ་ཡུལ་པ་བོ་ཚང་མ་འདུས་སེ་ཡོང་ཙོག་ཉེ་རང་ལེ། འདུས་སེ་ཡོང་སེ་ན་དེ་ནས་ཨ་པི་ཉེ་རང་ལེ་དེ་སྒྱེ་མོའི་ནང་ན་ཡོས་སྤ་ར་གང་རེ་བཏང་ཙོག་ནོ་མོ་ཚང་མ་ལ། ཡ་ནོ་མོ་བ་ཁྱེད་རང་ཅི་ལོ་ཡིན་བུ་ཟེར་པ། ང་བི་ལོ་ཡིན་ཨ་པི། ཡ་ནོ་མོ་ལེ་ཉེ་རང་ཅི་ལོ་ཡིན་བུ་ཟེར་པ། ང་ལུག་ལོ་ཡིན་ཨ་པི་ཟེར་པ། ཨོ་ཡ་ཨ་པི་ཅ་ཡོས་དོན་ཧེ་ཟེར་ཏེ་ཉེ་རང་ལུག་ལོ་མ་ཙམ་ཡིན་ཟེར་ཁན་བོ་ལ་ཨ་པི་ཡོས་བཏང་ཉེ་རང་དེ་ཚང་མས་ཡོས་ཟོས། དེ་རིང་མ་ཐོ་རས་མ་ནང་ལ་ཞག་བཟང་སྐར་བཟང་ཞིག་ག་དེ་ནས་ཚ་མོ་རང་པ་ང་ཞེ་བུ་ཚ་བག་མ་ཡོང་ཨ་ཧེ་ཟེར་པ། ཨ་འོ་ནི་སང་ཨུ་ཨུ་ཟེར་ཙོག་ཉེ་རང་ཡོས་པི་ན་ཅི་ཧྲེས་བཏང་ཟེར་ཏིན། དེ་ནས་ཡང་ཡུལ་ཅན་ཡོང་ཉེ་རང་ལེ། ཡང་འདབ་ཆགས་སྐོར་དུངས། ཨ་མེ་ནོ་མོ་ཁྲ་མིག་ཡངས་ཅན་སྐེ་ལེ་རྩེ་ལ་མཁས་པ་ཡོད། ཨ་མེ་ནོ་མོ་ཁྲ་མིག་ཡངས་ཅན་རྐང་ལག་རྩེ་ལ་མཁས་པ་ཡོད། ཡ་ཤ་ཡ་ཁྲིག་ཡ་ཤ་ཡ་སྐེད་པ་སྒུར། ཀ་ཟེར་ཙོག་ཉེ་རང་ལེ། ད་ཨ་པི་རྩེས་པ་ནི་ཡང་ལུག་ལོ་མ་18་ད། ནོ་མོ་མ་ན་ཧྲ་ར་ཧྲ་རེ་མང་པོ་ཡོང་ཟེར། མང་པོ་ཡོངས་པ་སང་ན་ཨ་པི་དེ་འོང་ལ་ཏིན་ཏིན་ནང་ཅིན་བུ་ཟེར་པ་སང་ན་ང་ཅ་ལོ་ཡིན་ཨ་པི། ཨ་ཧ། ཅིན་བུ་ལུག་ལོ་ཡིན་ཨ་པི་མ་རྒྱལ་ལ་རག། ཅིན་བུ་ལུག་ལོ་ཡིན། ལུག་ལོ་མ་18་ན་ཨ་པི་ཐོབ། 18་ད་སང་ནི་ད་19་ཚུགས་པ་ཐོབ་ཨ་པི་ཡ་ནི་མ་ནི། ད་19་ཐོབ་སེ་ཞག་བཟང་སྐར་བཟང་ང་ལྟ་སེ་ཉེ་རང་ལེ། དེ་ཚང་མ་ལ་ད་དེ་ཞག་ང་ཞ་བག་མ་ཡོང་ལོ། དེ་ལྕང་ར་སེ་ཀ་ཉེ་ཞ་ཚང་མ་འཛོམས་ལོ། དེ་ཀ་ང་ཞ་ཉོ་པ་ཅོ་པ་ཁྱོང་བ་ཟེར་པ་སང་ན། ད་ན་ཉེ་རང་ཞག་བཟང་པོ་སྐར་མ་བཟང་པོ་དུས་ཚོད་ཚེས་གྲངས་འཛོམས་པའི་ཞག་དེ་ཏིང་ཅུར་མིང་ཅུར་ཡུལ་པ་ཚང་མ་ལ་བ་དར་སྐར་ཏེ་ད་ན་ཉོ་པ་ཏུམ་སེ་ཁེས་ཁེས་པ་ནི་ལུག་ལོ་མ་18་ལ་ཁ་རེས་གོ་རས་བཏང་སེ་ཁྱོངས་ཡ་ཤ་ཀ་བཏང་། མ་ནེ་ཁོ་རང་ལུ་མ་ལུས་ཀ་བཏང་ཁྱོངས། ཡ་ལེ་ཡ་ད་ན་གདོང་གསུམ་བི་ལ་སྔོན་མོའང་འཛོམས་རིག་བས་ད་མ་ནེ་འཛོམས་འཛོམས་བས་པ་སང་ན་ཡ་ད་ཁྱོངས་བག་མ་18་19་ཁྱོངས། ཅ་19་ཁྱོངས་པ་ནི་དེ་ན་ན་ཉམ་པོ་ནི་ཨ་པོ་ན་ཨ་པི་ཡ་ནི་ཅི་ས་གང་ཐོག་ན་ཉེ་རང་ལེ་རི་གུ་སྐྱེས་སེ་སྟག་བུ་གང་ལུ་གུ་སྐྱེས་སེ་སྤང་བུ་གང་ད་རེ་རྒྱ་མཚོ་འཁྱིལ་འོ་མའི་ལོངས་སྤྱོད་འཁྱིལ་ད་ན་མར་འོ་མ་ གཡག་འབྲི་མོ་ས་རྡོ་ཅི་ཚང་མའི་ཀ་ན་ཨུ་རུ་རུ་དེ་རི་རི་བན་ཡོང་ཞུ། ཁོ་གདོང་སུན་བི་ལ་སྔོན་མོ་ཅི་ཟ་བཏང་རྒྱལ་ལེ་གིན་པིན། མ་ནེ་ཕྱུག་པོ་སོང་ད་བུ་ལོན་ལ་བཏང་ཅེས་སོང་པ་སང་ནེ་དང་ཟ་སོང་ལོ་སོང་གདོང་སུན་བི་ལ་སྔོན་མོ་ནི་ཁོ་ལ་སྤྲུ་དང་ཅོ་མེད་ཁོ་ག་ལེ་ད་པི་ཙིག་ན་ཞུ་པི་ཙིག་ཁུ་ཏེ་ཆེད་ཀག་ཉེ་རང་ལེ་མ་ནེ་གར་ཆ་ནང་ཉི་མ་ཚེ་རེ་སྟོ་རེད་ཀག་ཏེ་ནེ་ཡོང་བ་ཀག་ཡ་ལེ། ཡོངས་པ་སང་ན་ད་ན་ཟླ་དགུ་ངོ་བཅུ་ཆེ་བཞག་ཉེ་རང་ལེ། ཏེ་ཚང་མའི་སང་ཏེ་ཨ་ཅེ་ཆ་རིག་པོ་ལ་ཕན་ཅེས་ཁུརས། ཕན་ཅེས་ཁུརས་པ་སང་ཉེ་རང་ཡ་ད་ན་ཨ་པི་ཐ་ཏེ་ཐ་བི་ན་ཕོག་བཏངས། ལྷང་རྐང་པི་ཀ་ཕེ་ཏིག་ཅིག་ཡང་བཏངས། ཆབ་སྐྱན་པི་ན་ཀལ་ཅོར་ཅིག་ཡང་རིགས་ད་དར་ཅིག་ཡང་ལངས། སོང་པ་སང་ན་ཏེ་ཨ་པི་ལོག་སོང་ཡོང་ཡ། ཡང་ཏེ་ཡོག་མ་ལའང་སྐྱེ་ཅེས་ཁུ་ཏེ་ཙོག། ད་ན་མ་ན་ཙལ་ལེ་ལེ་ཙལ་ཙལ་ལེ་ལེ་ཙལ་ཏེ་ལུག་ལོ་མ་18་ད་སང་ནི་19་ལ་ཕན་ཅེས་ཁུ། ཕན་ཅེས་ཁུ་སང་ནི་ཅང་ད་ན་ཨ་བི་ཉེ་རང་ལེ་ཐུག་པ་སྐོལ་ས་ཐུག་པ་བཏང་སེ་ཆང་བཏང་ས་ཐང་ཤ་ལ་བཏང་ས་ཤ་ལ་པོ་ལ་བཏང་ས་པོ་ལ་ཐུད་བཏང་ས་ཐུད་བཏང་སེ་མ་ན་ཅི་ཞིམ་གང་ཞིམ་བོ་རེ་བོས་པ་ནི་ཞག་ཤིག་གི་ཞག་ན་ཨ་ཅེ་ཆེན་མོ་ལ་ཕྲུ་གུ་ཞིག་འབྱོར། འབྱོར་པ་སང་ན་ནི་ད་ཨ་པི་ནང་པོ་པད་ཧི་ལིང་ཤོར་རི་ཐབ་ཡང་ཕོག་བཏང་སེ་ད་དར་ཆར་ང་ལངས་སེ་བྲོ་ཙེ་བྲང་རྒྱལ་བཞེངས་ཏེ་ན་ཡ་པོ་ད་མ་ནི་ཕྲུ་གུ་མ་ན་ཁྱད་པར་ཅན་འདུག་གདོང་སུན་བི་ལ་སྔོན་མོ་ད་ཅིག་ཡིན་ཏིག་འདུག་ཟེར་པ་སོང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 ་ཁྱོད་རང་མེ་ལོ་མ་སེར་བུ་མ་ཡང་མིང་ཅིག་སལ་ཞུ་བ་སོང་ཟེར་པ་སང་ན་ཡང་ཨ་པོ་ཉེ་རང་ལེ་ཐ་ཏེ་ཉེ་རང་ཐོར་ཟེར་ཐོ་ཡར་ཟེར་མར་ཟེར་བཏང་སེ་མིང་ཞུ་བ་སོང་། མིང་ཞུ་བ་སོང་པ་སང་ན་སྤྲང་ལུང་པའི་ཕུ་བ་མེ་མེ་ཟོག་པ་སེ་སྐར་ཁུང་ན་ལྟས་པ་ད་རེས་ཡ་པོ། ཡ་པོ་ཅི་འདུག་ད་ཅི་ཡ་ཡོང་ཟེར་པ། ད་ཅི་ཡ་ཡོང་བླ་མ་མཁྱེན་རྟེན་འབྲེལ་བཟང་། ཡ་ལེ་ཚང་མའི་སང་ཨ་ཅེ་ཆ་རིག་མོ་ལ་ལུག་ལོ་མ་18་ཆེན་མོ་ལ་ཕྲུ་གུ་ཞིག་འབྱོར་ཟེར་པ། ཏེ་ནེ་ཕྲུ་གུ་ཀ་ཟུག་ཞིག་འདུག་ཟེར་པ། ཕྲུ་གུ་འདུག་ད་ཁོ་རང་ཙོགས་ཤིག་འདུག་པ། ཡིན་ནང་མགོ་ནི་མ་ན་འདི་འདི་ཅིག་ར་མའི་མགོ་ཙོགས་ཤིག་འདུག་བླ་མ་མཁྱེན་ཟེར་པ། ར་མའི་མགོ་ར་མའི་མགོ་ར་མའི་མགོ། ཡ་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 ཡ། ཏེ་ནེ་ར་མའི་མགོ་ལྡུམ་བུ་ཏོག་ཧེ་ཟེར་ཉེ་རང་ཀ་ས་ཇུ་ཟེར་ཏེ་ལྡུམ་བུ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 ་ཟེར་ཡོངས་ཉེ་རང་ཨ་པི་ལ་ཨ་པི་ལྡུམ་བུ་ཟེར་ཧེ་ཏེ་ཕྲུ་གུ་ལ་ལྡུམ་བུ་ཏོག་ཟེར་པ། ཏོ་ལ་ད་ད་གན་པ་ཡང་ཅིག་ཅིག་ཡང་སྐྱེ་ཟེར་པ། མདོ་ག་ཟུག་ཅིག་འདུག་ཟེར་པ་སང་ན་མདོའང་ཡ་མཚན་ཡིན་འདུག་ལྟོས་སང་ཨ་པོ་རང་ཡང་མེ་མེ་དྲིས་ན་ཟེར་པ། ཨ་པོ་མདོ་ལའང་ལྟ་ཟེར་ན་ཡང་མེ་མེ་ལོ་མ་སེར་བུ་མི་ཡོད་ཚ་སོ། ད་ཡང་མེ་མེ་མཁྱེན་ད་གཉིས་པ་ལ་འབྱོར། ཏེའོ་ཀ་ཟུག་ཞིག་འདུག་ཟེར་པ། མ་ནེ་ཡང་ཁྲེ་གོ་ཁུར་ཁན་ཙོགས་ཤིག་འདུག་མགོ་ནི་མེ་མེ་མཁྱེན་ཟེར་པ། ཁྲེ་གོ་ཁྲུ་ཐུང་ཏོག་ཧེ་ཟེར་ཉེ་རང་ལེ། འོ་ལེ་ཁྲུ་ཐུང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 ་ཟེར་མེ་མེ་ཡོངས་ཉེ་རང་ལེ། ཡོངས་ཟེར་ཉེ་རང་ལེ། ཡང་ཡོང་ཡོང་གསུམ་པ་ལ་འབྱོར་ཏེ་ཙོགས་ཉེ་རང་། ཡང་ཨ་པོ་སོང་མ་ནེ་ཟ་ལོང་བཏུང་ལོང་མེད་པ་འུག་ཤ་ཆད་མེ་མེ་ཀ་སོང་པ་ནི། ཡ་མེ་མེ་ཁེ་ཡང་གསུམ་པ་ལ་འབྱོར་ཟེར་པ། ཡ་ཡ་ཡ་དང་ཏེའོ་ལ་ཏེ་ནེ་པ་ལེ་ཏོག་ཟེར་ཉེ་རང་། པ་ལེ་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 ཁ་ས་ཟེར། པ་ལེ་ཟེར་ཟེར་ལ་ཡང་ཅིག་ཅིག་སྐྱེས་སོ་ཙོགས་ཉེ་རང་། ཡང་མེ་མེ་སོང་ཉེ་རང་ལེ། ད་ཏེ་མ་ནེ་མེ་མེ་སྐེ་རེ་རེ་རེ་ཀ་ཉེ་རང་མིང་བཏགས་སོང་པ་ནི་མེ་མེ་མ་ནེ་འུག་ཆད་ཀྱི་སོང་ད་ལེ་མ་ནེ། ད་སུ་ཨ་ཉེ་རང་ལེ་དང་ཤིང་རིང་མོ། སུ་ཨ་དུང་ཤིང་རིང་མོ། སུ་ཨ་དམིགས་བསལ་དྲོན་མོ། སུ་ཨ་ནམ་ཅོག་ཐ་རོ། ཡ་སུ་ཨ་ཏེ་ནེ་ཉེ་རང་གོང་མ་ནོ་ནོ་བཏགས་པ་ནི་མ་ནེ་ཕྲུ་གུ་18 16 17་ཅིག་བཏགས་ད་མེ་མེ་མ་ནེ་ད་འུག་ཆད་དེ་མེ་མེ་སྒོར་ས་མ་ནེ་བྲིང་རྒྱལ་ལེ་ད་མ་ནེ། ད་མ་ནེ་ང་ཆ་ཉན་མི་རག་ཟེར་པ་སང་ཆ་ཉན་མེད་ད་གར་ཆེ་ད་16་པོ་ལ་འབྱོར་ 17 18་ཟེར་པ་ད་གཉིས་གསུམ་ཅིག་མ་ལུས་པ་སོང་གདོང་ལང་འབྱོར་བ་ཇུ་ཇུ་ཨ་པོ་རང་ཡང་མ་ནེ་ཁོང་ཡ་ཕེ་ཆེན་པ་ཏེ་ནེ་མིང་གུན་མ་བཏགས་ན་ཟེར་པ་ད་ཁོ་ཡ་བེ་རོ་ཡ་ཕེ་ཆ་ནེ་ཅི་ཞིག་ཅིག་ཅིག་པོ་ལ་ཏང་གལ་ཏོག་ཅིག་ཅིག་པོ་ལ་ཏོང་གལ་ཏོག་ཨ་རེ་ཨ་རེ་19་པ་ལ་ཡང་ད་ནི་ང་སྟག་ཐོ་རེ་ཞིག་ཟེར་ཙི་ཉེ་རང་། ཡ་ནི་ཨ་པོ་རང་ད་ཟེར་པ་ཏེ་གཉིས་པོ་ལ་ཏང་གལ་ཅིག་ཅིག་ག་ཏང་གལ་ཅིག་ཅིག་ག་ཏོང་གལ་བཏགས་ཟེར་ན་ཏེ་ནེ་འདུག་ཇུ་འདུག་པ་སང་ན་ད་ན་མ་ནེ་སྐྱིད་དེན་རྒྱགས་སེན་འདུག་པ་སང་ན་ནི་ད་ན་ཞག་པ་ཞག་སྐྱེད་ལ་ལོ་པ་ལོ་སྐྱེད་ལ་ཡོང་ཨིན་ཡོང་ཨིན་ཡོང་ཨིན། ཕྲུ་གུ་ས་ཁལ་ལྡན་ཨིན་ལྡན་ཨིན་ལྡན་ཨིན། ར་རེ་ལ་ཆ་ཏོ་སོང་བ་རེ་ལ་ཆ་ཏོ་སོང་པ་སང་ན་ཡ་ཇུ་ཨ་ཏེ་ཀ་ན་སྐྱིད་དེན་རྒྱགས་སེན་འདུག་ཇུ། སྤྲོ་བ་ཞིག་མ་སྤྲོ་སྤྲོ་ལོ་བ་ཞིག་སྤྲོ། སྤྲོ་བ་སྟེང་འཇོག་ལ་ལ་ཡུལ་ནང་དུ། སྤྲོ་བ་སྟེང་འཇོག་ལ་ལ་ཡུལ་ནང་དུ། སྤྲོ་བ་སྟེང་འཇོག་ལ་ལ་ཡུལ་ནང་དུ།